ດີພີ່ນ້ອງ ວ່າງໆ ກໍມາເກືອກາຍບາດນີ້ ເປັນໄມ້ໄຖນາ. ວິຖີຊີວິດຂອງພໍ່ນ້ອງບອຍ ຄວາມມັກໄກ່ພີ່ນ້ອງ ມີໃຜມັກໄກ່ຄືພໍ່ນ້ອງບອຍບໍ່? ໄກ່ຕີ ໄກ່ຕີ ຂຶ້ນມາແຕ່ໄຖນາເມື່ອຍປານໃດ ກະແລ່ນໃສ່ໄກ່ໄດ້ພີ່ນ້ອງເອີຍ ເພິ່ນນະ ເພິ່ນມັກໄກ່. ກາບສະບາຍດີຍາມແລງຈ້າພີ່ນ້ອງຈ້າ ສະບາຍດີຍາມແລງໆ ເດີຈ້າ ກັບບັນຍາກາດຟ້າຄຶ້ມໆ ຝົນຊິມາອີກແລ້ວ ສົ່ງສຽງຫຶ້ມໆໆໆ ມາອີກແລ້ວພີ່ນ້ອງເອີຍ ຝົນ. ຮອດເວລາເພິ່ນມາ ເພິ່ນຊິມາອີກແລ້ວບໍ່ຈັກເນາະ ແມ່ນ້ອງບອຍແຮ່ງຢາກໃຫ້ຢຸດແດ່ຈັກໜ່ອຍ ຢ້ານເຂົ້າເນົ່າທີ່ຫວ່ານໄວ້ນະພີ່ນ້ອງເອີຍ. ຫຼັງຈາກພໍ່ນ້ອງບອຍເກືອໄກ່ແລ້ວ ແມ່ນ້ອງບອຍກໍວ່າຊິໃຫ້ເພິ່ນລອງຕຶກແຫລົງໜອງຫາປາກິນແລງເບິ່ງພີ່ນ້ອງ. ຕິດຕາມພີ່ນ້ອງ ຊິໝານຢູ່ບໍ່? ນີ້ອຸປະກອນຫາກະ ຫາແນວກິນແລງກ່ອນພີ່ນ້ອງ ຫາຢູ່ຫາກິນຍາມແລງກ່ອນເດີມື້ນີ້ ບໍ່ໄປແລ້ວ ບໍ່ໄປຊື້ອັນກັບເຂົ້າຖົງແລ້ວມື້ນີ້. ລອງເບິ່ງ ລອງເບິ່ງປາໃນໜອງເບິ່ງ ແກງສົດນ້ຳຮ້ອນໆ ຈັກບາດເນາະພີ່ນ້ອງ. ຄັນໝານຫວາ ຂໍໃຫ້ໝານເດີເຖົ້າເດີ ໝານໆ ເດີເຖົ້າ. ໜອງກະພີ່ນ້ອງ ໜອງກະຝົນຕົກເຊາະ ອັນນ້ຳເຊາະອີ່ຫຍັງລົງມາເຕັມ ວ່າຊິຕຶກແຫຫວ່ານແຫໄດ້ຢູ່ບໍ່ລະບາດນີ້. ໂອ້ຍ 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 ຊິເອົາແລ້ວບໍ່ເຖົ້າ ຊິເອົາແລ້ວບໍ່? ເອົາ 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 ເອົາເລີຍ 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 ໂຊສີມືເລີຍ. ບໍ່ ນີ້ຖືກແລ້ວ ມິດອິງຕິງ ມິດອີ່ຫຼີ. ຕ້ອງຖືກແຫຼະ. ມາລຸ້ນ ມາລຸ້ນພີ່ນ້ອງจ๋າ ມາລຸ້ນກັບພໍ່ນ້ອງບອຍ. ຕາຍໝົດແລ້ວ. ໂອ້ຍ ປາລ້ຽງໄວ້ ແຕ່ວ່າປີທີ່ແລ້ວ ເມື່ອກີ້ ປີທີ່ຜ່ານມາເມື່ອກີ້ ແມ່ນ້ອງບອຍບໍ່ໄດ້ຊື້ລູກປາລົງອີກຊ້ຳ ເພາະວ່າໜອງມັນນ້ອຍ ແລະປາເກົ່າກໍຍັງມີຫຼາຍແດ່ຢູ່ ປາກົດວ່ານະ ປາກົດວ່າມັນກໍຍັງພໍມີຢູ່ ກໍເລີຍບໍ່ປ່ອຍເພີ່ມ. ປີນີ້ອາດຊິປ່ອຍເພີ່ມຢູ່ ຖ້າເພິ່ນເຫັນເພິ່ນມາຂາຍ. ແນ່ ບອກຂໍໃຫ້ມັນໝານ. ບໍ່ໝານຊ້ຳພີ່ນ້ອງເອີຍ ວ່າດາ. ແຫບໍ່ໝານບໍ່ພີ່ນ້ອງ ຄົນບໍ່ໝານ ຄົນບໍ່ໝານ ແຫບໍ່ໝານ. ມັນກໍມີຢູ່ສາມຢ່າງຫັ້ນລະເຖົ້າເອີຍ ແຫບໍ່ໝານ ຄົນບໍ່ໝານ ແລ້ວກະບໍ່ມີປາເນາະພີ່ນ້ອງ. ເອົາໄມ້ເບິ່ງກັນນະ ເອົາໄມ້ເບິ່ງກັນນະ ເອີຍ. ຕາມ ຕາມພີ່ນ້ອງ ຕາມ ຕາມຕິດ ຕາມຕິດ. ບໍ່ເອົາຫອຍ ບໍ່ຢາກຫອຍ ແມ່ນ້ອງບອຍບໍ່ຢາກກິນຫອຍ ຫອຍຈູບ ຫອຍຂົມ ຫຼືວ່າຫອຍຈູບ. ເບິ່ງດູ ເບິ່ງດູ. ໝານບໍ່ ໝານບໍ່? ງົມເອົາແມ່ເຖົ້າ. ໂອ້ ໄປແລ້ວ ແນ່ ອອກແຫບໍ່ນະ? ໄປໄວແທ້. ແຫມັນເບົາ ໜອງເພິ່ນມີແຕ່ຕົມເນາະ ມັນກໍມຸດຕົມໄປໂລດແຫຼະ. ຢາກໄດ້ປາຄໍ່ ປາດຸກ ປາທຳມະຊາດນະພີ່ນ້ອງ ທີ່ບໍ່ແມ່ນປາເຮົາຊື້ມາລ້ຽງຫັ້ນນະ. ປ້າປວດຢາກກິນແບບນັ້ນໄດ໋. ໂອ້ຍ ເປັນຈັ່ງໃດເຖົ້າ? ເປັນຕາຊິໄດ້ຢູ່ໄດ້ກິນແລງບໍ່ລະ? ຮະ? ໄດ້ແລ້ວ. ອີຫຍັງຫວາ? ຫຼອກຫຼືອີ່ຫຼີ? ນີ້ເດ້. ດຽວ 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 ຫຼອກບໍ່? ບໍ່ໄດ້ຫຼອກ. ໂອ້ຍ ບໍ່ໄດ້ຫຼອກອີ່ຫຼີພີ່ນ້ອງ ໄດ້ອີ່ຫຼີ. ປາຫຍັງນະ? ປານິນ. ໂອ້ ໄດ້ປານິນ ປານິນພີ່ນ້ອງ ໂຕບະເລີ່ມເລີຍ. ໂອ້ຍ ຕາຍ ຕາຍແລ້ວ ຂີ້ຕົມເຕັມປາບົວເບິດ. ພໍ່ນ້ອງບອຍເຮັດແລ້ວ. ຍັງອີກໂຕໜຶ່ງພີ່ນ້ອງ. ແມ່ນບໍ່? ເອົາເບິ່ງກ່ອນ ຕາຍຍັງ. ເອົາມາລຸ້ນ ມາລຸ້ນ ໂຕໜຶ່ງ ມາລຸ້ນກັບພໍ່ນ້ອງບອຍພີ່ນ້ອງ. ໂອ້ຍ ຂີ້ຕົມເຕັມປາບົວເບິດເລີຍ ປາດີ້ນ. ຫຼອກພີ່ຫຼອກນ້ອງອີກແລ້ວ ຍັງອີກໂຕໜຶ່ງເພິ່ນວ່າ. ໂຕໜຶ່ງ ຖືກສອງໂຕພຸ້ນ. ເດ້ ໄຟຍັງໃສ່ຈວດໆຢູ່ນະ ຕໍ່ໜ້າເຈົ້ານະ ເປັນຟອດຢູ່ນະ. ອຸ້ຍ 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 ເພິ່ນວ່າ ອຸ້ຍ ອຸ້ຍ ເພິ່ນວ່າ ຄູ່ເພິ່ນ ໂອ້ ເພິ່ນຢູ່ເປັນຄູ່. ໂອ້ ບໍ່ເອົາພີ່ນ້ອງ ປານີ້ນະ ປາອີສັງ? ປາໄນຄຳ. ສະເພາະຈັ່ງຄຸ້ນ ປາໄນຄຳ. ໂອ້ຍ ໂຕປຸ ຫຼຸດມືໄປແລ້ວ ຫຼຸດມືໄປແລ້ວ ໂອ້ຍ ໂຕປຸ ຫຼຸດມືໄປແລ້ວ. ຫວ່ານໃໝ່ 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 ຈັ່ງມາລຸ້ນໃໝ່ຕິລະເຖົ້າ. ເຮັດກະປຸກ ລາວລຸ້ນກັບພໍ່ນ້ອງບອຍໃໝ່ເນາະ ພີ່ນ້ອງຈ໋າ. ໃຫ້ເພິ່ນຫວ່ານໃໝ່ກ່ອນ ແຕ່ປ້າບົວຊິໃຫ້ເບິ່ງວ່າໝານຫຼືບໍ່ໝານ. ໂອ້ຍ ປາດີ້ນ ຕາຍແລ້ວ ຕົກໃຈເບິດ. ປ້າບົວກໍໃຈຫາຍໃຈຂວ້ຳເບິດ ພີ່ນ້ອງເອີຍ ຕົກໃຈເບິດ. ມັນຈວດໆມາທາງໃດ ມັນຈວດໄດ ຈວດອີ່ແຫຼະ. ພໍ່ນ້ອງບອຍນະມີແຕ່ວ່າຈວດ ຈວດແລ້ວ ຈວດທາງໃດ? ກ້ອນຈວດໆ ດີ ຈວດອີກແລ້ວບໍ່ເຖົ້າ? ຈວດເລີຍ ຈວດຈະຈວດ ຈວດຈະເຮັດຈວດ. ຈວດແລ້ວ ຈວດແລ້ວ. ໂອ້ຍ ຄຸກນີ້ບໍ່ຖືກເລີຍ. ເຮີ້ຍ ຢູ່ພີ້ກໍມີຄຸກອີກ. ເຮີ້ຍ ຄຸກຂະໜາດເລີຍ. ຈວດ ຈວດເລີຍ. ຖືກແລ້ວ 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 ຖືກແລ້ວ. ເອົາມາໂຊພີ່ໂຊນ້ອງກ່ອນນາ ຖ້າຖືກນັ້ນ. ຖືກແລ້ວ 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 ຖືກແລ້ວ. ປາໃຫຍ່ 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 ປາໃຫຍ່. ຖ້າໄດ້ນັ້ນ ປາໃຫຍ່ເດ້. ແມ່ນບໍ່? ປາໃຫຍ່ເດ້. ໄລ່ເອົາຢູ່ດຽວນີ້ ຈັກຊິໝົດອອກບໍ່ ຈັກຂີ້ຕົມເດ້ພີ່ນ້ອງ. ແຮເພິ່ນກໍນ້ອຍໆເນາະ. ໄລ່ນຳຫຼັງມັນຢູ່ດຽວນີ້ ບໍ່ທັນຢູ່ດຽວນີ້. ກໍບໍ່ຄ່ອຍໄດ້ເອົາຂຶ້ນມາກິນປານໃດດອກພີ່ນ້ອງ ປາໃນໜອງກະຄັນດົນໆແຫຼະ ປ້າບົວກໍໄດ້ ເບື່ອອາຫານອີ່ຫຼີພຸ້ນລະ ຫາຊື້ບໍ່ໄດ້ ຫຼືວ່າຫາເອງບໍ່ໄດ້ພຸ້ນລະ. ປາເດ້ພີ່ນ້ອງ. ປາໃນຄຳ ປາໃນ ບໍ່ເອົາ ປາໃນຄຳປ່ອຍ ປາໃນຄຳປ່ອຍ ບໍ່ເອົາຊ້ຳ ເອົາໄວ້ຂາຍມັນໃຫຍ່ກ່ອນ ມັນຄືຄຳພີ່ນ້ອງ. ໂອ້ຍ ຕົມເຕັມໂຕ ປາດີ້ນບາດດຽວຕົມເຕັມໂຕ ວ່າແມ່ນເພິ່ນລົງໜອງເອງເນາະ ຢູ່ຂ້າງໜອງແທ້ໆກໍໄດ້. ບໍ່ຖືກຄຸກຄັກເລີຍ ເພິ່ນຊິເອົານຳບໍ່ຈັກຈະຕວດ. ອ້າວ ຕົວພີ່ຕົວນ້ອງອີກລະ ຄຸກສອງຄຸກມັນກໍຖືກ. ເອົາໃໝ່ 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 ເຖົ້າ ເອົາໃໝ່. ມາແລ້ວ ໂອ້ ເພິ່ນໝານອີກແລ້ວພີ່ນ້ອງ. ມາ ໄດ້ ຄົນໝານອີກແລ້ວ. ຕົວນີ້ເອົາພີ່ນ້ອງ. ເອີ ຕ່ຳລົງ. ເຫັນປະ? ຊິເລີ ໂອ້ໂຫ ຄົນໝານ ຊົມເພິ່ນວ່າ. ພໍແລ້ວບໍ່ຈັກ ສອງແລ້ວ. ພໍແລ້ວບໍ່ຈັກພີ່ນ້ອງ. ພໍແລ້ວ. ແມ່ນ້ອງບອຍວ່າພໍແລ້ວ. ສອງຄົນ. ເບິ່ງ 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 ແກ່ພີ່ນ້ອງເບິ່ງ. ໂອ້ຍ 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 ຢ່າດີ້ນປານນັ້ນ ຢ່າດີ້ນປານນັ້ນ. ພໍເນາະ ເພາະວ່າປາລ້ຽງເອງ ເອົາຊ່ຳກິນພີ່ນ້ອງ. ນີ້ໝານເລີຍໃຫຍ່ ວ່າພໍແລ້ວ ພໍແລ້ວ ມຶງພໍນ້ອງບອຍ. ໝານ ໝານ ເອົາເບິ່ງ ໝານຫຍັງ? ເອົາເບິ່ງ ຄືຫຍັງ? ເອົາເບິ່ງ ນີ້ ປາດຸກ. ປາດຸກພີ່ນ້ອງ ປາດຸກຢູ່ໃນໂກນໄມ້. ພໍແລ້ວເດີເຖົ້າ ພໍແລ້ວເດີ. ເອົາປາໄດ້ແລ້ວ ແມ່ນ້ອງບອຍກໍຊິມາຫາຍອດຂ່າອ່ອນກັບຫົວຊິງໄຄ. ບໍ່ແມ່ນແມ່ນ້ອງບອຍດອກ ພໍ່ນ້ອງບອຍຄືເກົ່າ. ນັ້ນ ເອົາແລ້ວ ເວົ້າແລ້ວພໍ່ນ້ອງບອຍດຶງແລ້ວ. ໄປແລ້ວ. ມາ ເອົາຍອດຂ່າອ່ອນພີ່ນ້ອງ ຍອດຂ່າອ່ອນທີ່ປູກໄວ້. ທາງໃດ? ແຖວນີ້ບໍ່? ໂອ້ ຫົກເລີຍນະນີ້. ແລ້ວໄຖນານີ້ມາຖາງຖິ້ມເນາະ ທີ່ບໍ່ແມ່ນຍອດ ທີ່ບໍ່ແມ່ນໜໍ່ຂ່າ ທີ່ບໍ່ແມ່ນຕົ້ນຂ່າ. ໜໍ່ໃຫຍ່ເນາະ. ໃຫ້ພໍ່ນ້ອງບອຍຫາດຶງຍອດຂ່າອ່ອນ. ອ້າວ ດອກກະຈຽວກໍອອກ ດອກກະຈຽວກໍລອຍອອກ ບໍ່ເຫັນ ບໍ່ຮູ້ວ່າເພິ່ນອອກເນາະພີ່ນ້ອງ. ໂອ້ຍ ນີ້ດອກກະຈຽວ ດອກກະຈຽວ ພໍ່ນ້ອງບອຍລາວປູກໄວ້. ເຮົາປູກໄວ້ຫຼາຍໝ່ອງຢູ່ ມັນອອກເທົ່ານີ້ບໍ່ເຖົ້າ? ດອກກະຈຽວນະ. ອຸ້ຍ ອຸ້ຍ ເອີຍ ຫາເບິ່ງດອກກະຈຽວກ່ອນ. ໂອ້ຍ ອອກຈົນເຖົ້າ ຈົນມັນເຖົ້າແລ້ວນີ້ກໍມີ ດອກກະຈຽວນະ ຈົນມັນເຖົ້າແລ້ວນີ້ ນີ້ ເອີ ດອກກະຈຽວລອຍອອກກໍເປັນ ແກ່ເບິດແລ້ວພີ່ນ້ອງ. ດອກກະຈຽວນີ້ ແກ່ເບິດແລ້ວ. ອຸ້ຍ ສອງດອກນີ້ຍັງງາມຢູ່ບໍ່ຈັກ ນີ້ ສອງດອກນີ້ ໃຊ່ເບິ່ງ ຍັງໄດ້ຢູ່ບໍ່ຈັກນີ້ເນາະ. ໂອ້ ນີ້ພີ່ນ້ອງ ອັນນີ້ເຖົ້າແລ້ວ ອັນນີ້ເຖົ້າແລ້ວ ຈົນດຳແລ້ວນີ້. ຕາຍ ວ່າແມ່ນຝົນບໍ່ຕົກ ດິນແຫ້ງ ດອກກະຈຽວບໍ່ອອກ ທີ່ໃດໆມັນອອກຈົນເຖົ້າ. ປູກໄວ້ຫຼາຍຢູ່ພຸ້ນ ຢູ່ປ່າພຸ້ນ ຮົກໆພຸ້ນ. ເຮີ້ຍ ດອກກະຈຽວເຈົ້າມັນອອກຢູ່ເດີ ນະ ມັນເຖົ້າເບິດແລ້ວ. ຊ່າງມັນເຖາະພີ່ນ້ອງເອີຍ ໃຫ້ມັນອອກລອບໃໝ່ຈັ່ງກິນ. ລອບນີ້ບໍ່ທັນລະ ເຖົ້າເບິດລະ. ໄດ້ຊ່ຳໃດລະເຖົ້າເອີຍ ຢູ່ໃນໃສລະນີ້? ຍັງໝົ່ນຢູ່ ຍັງໝົ່ນຫາ. ໂອ້ຍ ຕາຍແລ້ວພີ່ນ້ອງ. ເອົາຫຼາຍດອກ ເອົາໄປແກງ ຫຼືວ່າຕົ້ມຍຳຫັ້ນແຫຼະພີ່ນ້ອງ. ເອົາຂ່າເຫຼືອງນຳບໍ່? ບ້ານແມ່ນ້ອງບອຍເອີ້ນວ່າແກງປາ ທາງອັນພີ່ທາງນ້ອງກໍຊິເອີ້ນວ່າຕົ້ມຍຳປາ ອັນນັ້ນແຫຼະຈ້ະ. ເອົາບໍ່ຂ່າເຫຼືອງ? ເອົາ ຂ່າເຫຼືອງຫອມ ຊິມີສອງຂ່າທີ່ປູກໄວ້ພີ່ນ້ອງ ຂ່າແດງ ແລ້ວກໍຂ່າເຫຼືອງ. ໃສ່ຫົວ ໝົ່ນ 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 ນັ້ນນະ ງາມຢູ່ເດ້. ອວບ ຂ່າເຫຼືອງປະ ອ່ອນໆ ພີ່ນ້ອງເອີຍ. ໂອ້ຍ ວູບວາບ ວູບວາບແດ່ເດີຈ້າ ພີ່ນ້ອງຈ້າ. ຢາກວູບວາບ ວູບວາບແດ່ຈັກໜ້ອຍເດີ. ຂ່າເຫຼືອງ ຂ່າເຫຼືອງລະລຳເພິ່ນຊິເປັນສີຂາວໆເນາະ ຂ່າແດງກະລຳເພິ່ນກະອອກຊິເປັນສີຊົມພູ ຊົມພູ. ຫົວກໍເອົາໄປບໍ່? ເອົາໄປໃສ່ ດຽວເນາະ. ແມ່ນ ນີ້ ພໍແລ້ວ ຫຼາຍແລ້ວໃດນີ້. ພໍ ພໍ ພໍ. ຫຼາຍແລ້ວໃດນີ້ ຫຼາຍແລ້ວໃດນີ້ ພີ່ນ້ອງເອີຍ ຜູ້ ຫຼາຍກະດອກເລີຍ. ນີ້ ຫົວສີໄຄນັ້ນນະ. ນີ້ ໄດ້ຄົບແລ້ວ ໄດ້ຄົບແລ້ວ ອາຫານແລງມື້ນີ້. ໄປ ໄປ ກັບກັນ ໄປຫວ່ານແຫຕໍ່. ພໍເລີຍເດີພີ່ນ້ອງ ເອົາສາມໂຕລະພໍ ກິນບໍ່ໝົດດອກ. ໂດຍພີ່ນ້ອງ ແມ່ນ້ອງບອຍກໍຊິຝາກພາບບັນຍາກາດການຫາຢູ່ຫາກິນຍາມແລງໄວ້ສ່ຳນີ້ກ່ອນເດີພີ່ນ້ອງຈ້າ. ເອົາໄວ້ຕິດຕາມປ້າບົວໃນຄລິບໜ້າເດີຈ້າເດີ. ຝາກຂອບບຸນຂອບຄຸນ ຂອບອົກຂອບໃຈ ພາສາລາວເນາະ ພາສາລາວ ຂອບບຸນຂອບຄຸນກະຊິປະມານວ່າຂອບອົກຂອບໃຈຫັ້ນແຫຼະພີ່ນ້ອງ. ຂອບບຸນຂອບຄຸນ FC ທັງຫຼາຍ ພີ່ນ້ອງທັງຫຼາຍທີ່ເຂົ້າມາເບິ່ງມາຊົມຄອບຄົວແມ່ນ້ອງບອຍ ໃຫ້ກຳລັງໃຈຄອບຄົວແມ່ນ້ອງບອຍ. ຂອບຄຸນຫຼາຍໆເດີຈ້າເດີ. ກົດໄລ ກົດແຊ ກົດຕິດຕາມໃຫ້ແດ່ເດີ ໃຫ້ຜ່ານແດ່ພີ່ນ້ອງເອີຍ. ໂດຍ ອັນນີ້ຄືຄວາມຫວັງຂອງຄອບຄົວແມ່ນ້ອງບອຍເນາະ ຂໍໃຫ້ຜ່ານກົດຂອງເພິ່ນໄວໆ. ໂດຍ ໄປແລ້ວພີ່ນ້ອງ ສະບາຍດີ.